መጽሐፈ ሕጹጻን ቀዳማዊ ምዕራፍ 21። ወቆመ ሰይጣን አሜሃ ላዕለ እስራኤል ወአኅለዮ ለዳዊት ከመ ይኈልቆሙ ለእስራኤል። ወይቤሎ ዳዊት ለኢዮአብ ወለኵሎሙ መላእክተ ጸናዕት ሑሩ ወኈልቅዎሙ ለእስራኤል እምደወለ ቤርሳቤሕ እስከ ብሔረ ዳን ወአጠይቁኒ አእምር መጠነ ኍልቆሙ ለእስራኤል። ወይቤሎ ኢዮአብ ለይወስክ እግዚአብሔር ላዕለ ሕዝቡ በከመ ሀሎ 100 ምክዕቢተ ወአዕይንተ እግዚእየ ንጉሥ ይርአያ ወኵሎሙ አግብርቲከ እሙንቱ። በእንተ ምንት ኀሠሠ እግዚእየ ዘንተ ነገረ ከመ ይኩን አበሳ ለሕዝበ እስራኤል። ወቃለ ንጉሥ ጸንዐ ፈድፋደ እምቃለ ኢዮአብ። ወወፅአ ኢዮአብ በከመ አዘዞ ዳዊት ንጉሥ ወበጽሐ ኵሎ ደወለ እስራኤል ወተመይጠ ወበጽሐ ኢየሩሳሌም። ወአጠየቆ ኢዮአብ ለንጉሥ ዳዊት በመጽሐፉ ኍልቈ ኵሉ እስራኤል 10,700 ዕደው ጸናዕት እለ ይክሉ መሊሐ ሰይፍ። ወለደቂቀ ይሁዳኒ ተረክበ ኍልቆሙ 47,000 ዕደው እለ ይክሉ መሊሐ ሰይፍ። ወለደቂቀ ሌዊሰ ወለደቂቀ ብንያም ኢኈለቆሙ ውስተ እሉ ሕዝብ እስመ ኀደገ ቃለ ንጉሥ ዘተናገረ ኢዮአብ። ወእኩየ ኮነ ዝንቱ ነገር ቅድመ አዕይንቲሁ ለእግዚአብሔር ወአምጽአ ሞተ ላዕለ እስራኤል። ወይቤ ዳዊት ኀበ እግዚአብሔር ይሙነ አበስኩ እስመ ገበርክዎ ለዝንቱ ግብር ቅድመ ወይእዜኒ አእትት ዛተ እኪተ እምላዕለ ቍልዔከ እስመ ኀሰርኩ ወከንቶ ሐለይኩ። ወተናገሮ እግዚአብሔር ለጋድ ነቢይ ወይቤሎ ከመዝ በሎ ለዳዊት ከመዝ ይቤ እግዚአብሔር ሠለስተ ቃላተ አነ እነብብ ላዕሌከ ወእኅረይ ለከ አሐደ እምኔሆሙ በእንተ ኀረይከ እምእልክቱ ሠለስቱ እሬሲ ለከ። ወቦአ ጋድ ኀበ ዳዊት ወይቤሎ ከመዝ ይቤ እግዚአብሔር ኅረይ ለከ አሐደ እምእላንቱ ሠለስቱ ቃላት። አሐዱ እምይኩን ረኃብ ውስተ ኵሉ በሐውርቲከ 3 ዓመተ። ወካልእ ትጐይይ እምቅድመ ገጸ ጸላእትከ 3 አውራኀ ወያኀልቀከ መጥባሕተ ጸላእትከ። ወሣልስ ሠሉስ ዕለት ይረድ መቅሠፍተ እግዚአብሔር ወሞት ውስተ ምድር ወይደመስስ መልአክ በኵሉ ርስተ እስራኤል። ወይእዜኒ አጠይቀኒ ምንተ አወሥኦ ለዘፈነወኒ። ወይቤሎ ዳዊት ለጋድ ይሙነ ይከብደኒ እላ ሠላስ ቃላት ወይእዜኒ ይኄይሰኒ እደቅ ውስተ እደ እግዚአብሔር እምእደቅ ውስተ እደ ሰብእ እስመ ብዙኅ ምሕረቱ ፈድፋደ። ወፈነወ እግዚአብሔር ሞተ በውስተ እስራኤል ወወድቁ እምእስራኤል 7000 ዕደው። ወፈነወ እግዚአብሔር መልአኮ ውስተ ኢየሩሳሌም ከመ ይደምስሳ ወይወፅእ በሞት። ወርእየ እግዚአብሔር ወአናሕሰየ በእንተ እኪት። ወይቤሎ እግዚአብሔር ለውእቱ መልአክ መደምስስ መጠንከ አቅም ወአዕርፍ እዴከ። ወቆመ መልአከ እግዚአብሔር ዲበ ዐውደ አርና ወያቡሳዊ። ወአልዐለ ዳዊት አዕይንቲሁ ወርእዮ ለመልአከ እግዚአብሔር እንዘ ይቀውም ማእከለ ሰማይ ወምድር ወሰይፉኒ ምልኅት ውስተ እዴሁ ወሰፈይት ዲበ ኢየሩሳሌም። ወወድቀ ዳዊት በገጹ ወሊቃናተ ሕዝብ ለቢሶሙ ሠቀ ወድቁ በገጾሙ። ወይቤ ዳዊት ኀበ እግዚአብሔር አኮኑ አነ እቤ ከመ ይኈልቅዎሙ ለእሉንቱ ሕዝብ ወአነ ውእቱ ገፋዒ ወዝንቱ ውእቱ እኩይ ግብረ ዚአየ ወእሉ አባግዕ ምንተ ገብሩ ወምንተ አበሱ እግዚኦ አምላኪየ። ወትኩን እዴከ ላዕሌየ ወዲበ ቤተ አቡየ ወኢትኩን እዴከ ዲበ ሕዝብከ ለሀጕል እግዚኦ። ወተናገሮ መልአከ እግዚአብሔር ለጋድ ከመ ይንግሮ ለዳዊት ከመ ያዕርግ ወይሕንጽ ለእግዚአብሔር ቤተ ምሥዋዕ በጎርነ ኦርና ኢያቢሳዊ። ወዐርገ ዳዊት በከመ ይቤሎ ጋድ ነቢይ ዘተናገረ በስመ እግዚአብሔር ወተመይጠ ኦርና ወርእዮ ለንጉሥ ዳዊት። ወለአርባዕቱ ደቂቁ ምስሌሁ ኅቡአነ ወኦርናሰ ሀሎ ውስተ ምክያደ እክል። ወሖረ ወበጽሐ ዳዊት ኀበ ኦርና ወወፅአ ኦርና እምውእቱ ጎርን ወተቀበሎ ለዳዊት ወሰገደ ሎቱ ለዳዊት በገጹ ውስተ ምድር። ወይቤሎ ዳዊት ለኦርና ሀበኒ እንከ መካነ ጎርንከ ከመ እሕንጽ በህየ ቤተ ምሥዋዕ ለእግዚአብሔር ወሀበኒ ወአሠይጠኒ ኪያሁ መካነ በብዙኅ ሤጥ ወተዐርፍ ዛቲ መቅሠፍት እምሕዝብየ። ወይቤሎ ኦርና ለዳዊት ንሣእ ለከ ወይሬሲ እግዚእየ ንጉሥ ዘይረትዕ በቅድመ አዕይንቲሁ። ወነዋ አነ ወሀብኩከ አልህምተ ለቍርባናት ወዕርፈ ወመንኰራኵረ ከመ ይኩናከ ዕፀወ። ወካዕበ ወሀብኩከ ሥርናየ ለመሥዋዕት ነዋኬ ኵሎ ወሀብኩከ እግዚእየ። ወይቤሎ ዳዊት ንጉሥ ለኦርና ኢኮነ ከመዝ እስመ በሤጥ ብዙኅ እሣየጠከ ወኢይነሥአከ ወኢምንተኒ ዘእንበለ ሤጥ ከመ አብእ ቍርባነ ለእግዚአብሔር። ወወሀቦ ዳዊት ንጉሥ ለኦርና ሤጠ ውእቱ መካን ሰቅለ ወርቅ በመዳልው 600። ወሐነጸ ዳዊት በህየ ቍርባናተ ዘበእንተ መድኃኒት። ወጸርሐ ዳዊት ወጸለየ ኀበ እግዚአብሔር ወሰምዖ እግዚአብሔር በነደ እሳት እምሰማይ ወወረደ ውእቱ እሳት ዲበ ቤተ ምሥዋዕ ኀበ ሀሎ ቍርባን ወበልዖ ወአኅለቆ ለውእቱ ቍርባን። ወይቤሎ እግዚአብሔር ለውእቱ መልአክ ዘሀሎ ሰይፍ ምሉኅ ውስተ እዴሁ አግብእ ሰይፈከ ወሢም ውስተ ቤቱ። ወበውእቱ ጊዜ ሶበ ርእየ ዳዊት ከመ ሰምዖ እግዚአብሔር በጎርነ ኦርና ኢያቡሳዊ ሦዐ መሥዋዕተ በህየ። ወደብተራ እግዚአብሔርሰ እንተ ገብረ ሙሴ ወቤተ ምሥዋዕ ዘቍርባናት በውእቱ መዋዕል ሀለወት በብሔረ ባማ እንተ ደወለ ገባኦን። ወኢክህለ ዳዊት አቅድሞ ሐዊረ ከመ ይኅሥሦ ለእግዚአብሔር በህየ እስመ ፈርሀ ወደንገፀ እምገጸ ሰይፉ ለመልአከ እግዚአብሔር።